ኦሪት ዘፀአት ምዕራፍ 7። ወይቤሎ እግዚአብሔር ለሙሴ ናሁ ረሰይኩከ አምላኮ ለፈርዖን ወአሮን እኁከ ይኩንከ ነቢየ። ወአንተሰ ንግሮ ኵሎ ዘአዘዝኩከ ወአሮን ይንግሮ ለፈርዖን ከመ ይፈንዎሙ ለደቂቀ እስራኤል እምድሩ። ወአነ አጸንዕ ልቦ ለፈርዖን ወአበዝኅ ተአምርየ ወመድምምየ በምድረ ግብፅ። ወኢይሰምዐክሙ ፈርዖን ወእወዲ እዴየ ዲበ ብሔረ ግብፅ ወአወፅኦሙ በኃይልየ ለሕዝብየ ለደቂቀ እስራኤል እምድረ ግብፅ በበቀል ዐቢይ። ወየአምሩ እንከ ኵሉ ግብፅ ከመ አነ ውእቱ እግዚአብሔር። ወእሰፍሕ እዴየ ዲበ ብሔረ ግብፅ ወአወፅኦሙ ለደቂቀ እስራኤል እማእከሎሙ። ወገብሩ ሙሴ ወአሮን በከመ አዘዞሙ እግዚአብሔር። ወኮኖ ለሙሴ 80 ዓም ወለአሮን 83 ዓም አመ ተናገርዎ ለፈርዖን። ወይቤሎሙ እግዚአብሔር ለሙሴ ወለአሮን እመ ይቤለክሙ ፈርዖን ሀቡኒ ተአምረ ወመድምመ በሎ ለአሮን እኁከ ንሣአ ለዛቲ በትር ወግድፋ ቅድሜሁ ለፈርዖን ወቅድመ ዐበይቱ ወትከውን አርዌ ምድር። ወቦኡ ሙሴ ወአሮን ቅድመ ፈርዖን ወገብሩ ከማሁ በከመ አዘዞሙ እግዚአብሔር። ወገደፈ አሮን በትሮ በቅድመ ፈርዖን ወበቅድመ ዐበይቱ ወኮነት አርዌ ምድር። ወጸውዖሙ ፈርዖን ለጠቢባን ወለመሠርያን ወገብሩ ሐራስያነ ግብፅ በሥራያቲሆሙ ከማሆሙ። ወገብሩ አብትሪሆሙ ወኮኑ አራዊተ ምድር። ወውኅጠቶሙ በትረ አሮን ለአብትረ እልክቱ። ወጸንዐ ልቡ ለፈርዖን ወአበየ ሰሚዐ በከመ ይቤ እግዚአብሔር። ወይቤሎ እግዚአብሔር ለሙሴ ከብደ ልቡ ለፈርዖን ከመ ኢይፈንዎሙ ለሕዝብየ። ወሑር ኀበ ፈርዖን በጽባሕ ናሁ ኀበ ማየ ተከዚ ይወፅእ ውእቱ ወይቀውም ወተቀበሎ ኀበ ገበዘ ተከዚ። ወለእንታክቲ በትር እንተ ኮነት አርዌ ምድር ንሥኣ በእዴከ። ወበሎ እግዚአብሔር አምላከ ዕብራውያን ፈነወኒ ኀቤከ እንዘ ይብል ፈኑአ ሕዝብየ ከመ ይፀመዱኒ በሐቅል። ወናሁ ኢሰማዕከ እስከ ዛቲ ዕለት። ከመዝ ይቤ እግዚአብሔር በዝንቱ ተአምር ከመ አነ ውእቱ እግዚአብሔር። ናሁ አነ እዘብጥ በዛ በትር እንተ ውስተ እዴየ ማየ ተከዚ ወይከውን ደመ ወይመውቱ ዓሣት ዘውስተ ተከዚ ወይጸይእ ተከዚ ወኢይክሉ ግብፅ ሰትየ ማይ እምተከዚ። ወይቤሎ እግዚአብሔር ለሙሴ በሎ ለአሮን ንሥኣ ለበትርከ ወስፋሕ እዴከ ዲበ ማያተ ግብፅ ወዲበ አፍላጎሙ ወዲበ አስራጊሆሙ ወዲበ አእያጊሆሙ ወዲበ ኵሉ ምቋመ ማዮሙ ወይከውን ደም ውስተ ኵሉ ምድረ ግብፅ ወውስተ ዕፀው ወውስተ አእባን። ወገብሩ ከመዝ ሙሴ ወአሮን በከመ አዘዞሙ እግዚአብሔር። ወአልዐለ አሮን በትሮ ወዘበጠ ማየ በውስተ ተከዚ በቅድመ ፈርዖን ወበቅድመ ዐበይቱ ወኮነ ደመ ማይ ዘውስተ ተከዚ። ወሞቱ ዓሣት ዘውስተ ተከዚ ወጸይአ ተከዚ ወስእኑ ግብፅ ሰትየ ማይ እምተከዚ ወኮነ ደም ውስተ ኵሉ ምድረ ግብፅ። ወገብሩ ከማሁ ሐራስያነ ግብፅ በሥራያቲሆሙ። ወጸንዐ ልቡ ለፈርዖን ወአበየ ሰሚዖቶሙ በከመ ይቤ እግዚአብሔር። ወገብአ ፈርዖን ወቦአ ቤቶ ወኢተመይጠ ልቡ በዝንቱ ኵሉ። ወከረዩ ኵሉ ግብፅ ዐውዶ ለተከዚ ከመ ይስተዩ ማየ ወስእኑ ሰትየ ማይ እምተከዚ። ወተፈጸመ ሰቡዕ መዋዕል እምድኅረ ዘበጦ እግዚአብሔር ለተከዚ።